መጽሐፈ ነገሥት ካልእ ምዕራፍ 1። ወእምዝ እምድኅረ ሞተ ሳኦል ወዳዊትኒ አተወ እምኀበ ቀተሎሙ ለአማሌቅ። ወነበረ ዳዊት ውስተ ሴቄላቅ ሰኑየ መዋዕለ። ወአመ ሣልስት ዕለት መጽአ ብእሲ እምትዕይንት እምሕዝቡ ለሳኦል ወስጡሕ አልባሲሁ ወሐመድ ዲበ ርእሱ። ወሶበ ቦአ ኀበ ዳዊት ወድቀ ዲበ ምድር ወሰገደ ሎቱ። ወይቤሎ ዳዊት እምአይቴ መጻእከ? ወይቤሎ እምትዕይንተ እስራኤል አነ ዘድኅንኩ። ወይቤሎ ዳዊት ምንትኑ ውእቱ ዝንቱ ነገር ዜንወኒ። ወይቤሎ ጐዩ ሕዝብ በውስተ ቀትል ወብዙኃን እለ ወድቁ እምሕዝብ ወሞቱ ሳኦልኒ ወዮናታን ወልዱ። ወይቤሎ ዳዊት ለውእቱ ብእሲ ዘዜነዎ እፎ አእመርከ ከመ ሞቱ ሳኦል ወዮናታን ወልዱ? ወይቤሎ ውእቱ ብእሲ ዘዜነዎ ተቃተሉ ወወድቁ በደብረ ጌላቡሄ። ወእምዝ ረከብዎ ለሳኦል ይሰክብ በኲናቱ። ወእምዝ በጽሕዎ ሰረገላት ወመስተጽዕናነ አፍራስ ወተመይጠ ድኅሬሁ ወርእየኒ ወጸውዐኒ ወእቤሎ ነየ አነ። ወይቤለኒ መኑ አንተ? ወእቤሎ አማሌቃዊ አነ። ወይቤለኒ ቁም ላዕሌየ ወቅትለኒ እስመ አኀዘተኒ ጽልመት እኪት እስመ ኢሀለወት ነፍስየ በላዕሌየ። ወቆምኩ ላዕሌሁ ወቀተልክዎ እስመ አእመርኩ ከመ ኢየሐዩ እምድኅረ ወድቀ። ወነሣእኩ አክሊሎ እምዲበ ርእሱ ወመዝግሐ ልብሱ ዘላዕለ መትከፍቱ ወናሁ አምጻእኩ ዝየ ኀበ እግዚእየ። ወሠጠጠ አልባሲሁ ዳዊት ወኵሎሙ ሰብእ እለ ምስሌሁ ሠጠጡ አልባሲሆሙ ወበከዩ ወላሐዉ ወጾሙ እስከ ሰርክ ላዕለ ሳኦል ወላዕለ ዮናታን ወላዕለ ሕዝበ ይሁዳ ወላዕለ ቤተ እስራኤል እስመ ሞቱ በኲናት። ወይቤሎ ዳዊት ለውእቱ ብእሲ ዘዜነዎ እምአይቴ አንተ? ወይቤሎ ወልደ ብእሲ ፈላሲ አማሌቃዊ አነ። ወይቤሎ ዳዊት እፎ ኢፈራህከ አውርዶ እዴከ ላዕለ መሲሑ ለእግዚአብሔር ከመ ትቅትሎ? ወጸውዐ ዳዊት አሐደ እምውስተ ደቁ ወይቤሎ ሑር ቅትሎ። ወቀተሎ። ወይቤሎ ዳዊት ደምከ ላዕለ ርእስከ ለይኩን እስመ አፉከ ነበበ ወትቤ አነ ቀተልክዎ ለመሲሐ እግዚአብሔር። ወበከዮሙ ዳዊት ለሳኦል ወለዮናታን ወልዱ ወይቤ ከመ ይምሐሮሙ ለደቂቀ ይሁዳ። ወይቤ ናሁ ጽሑፍ ውስተ መጽሐፍ ወርቱዕ ይትክሉ ሐውልተ ከመ ተከለ እስራኤል ላዕለ ምዉታን ወበውስተ መልዕልተ ቅቱላን። እፎ ወድቁ ጽኑዓን ኢትንግሩ ውስተ ጌት ወኢትዜንዉ ውስተ አናቅጸ አስቀሎና። ከመ ኢይትፈሥሓ አዋልደ ኢሎፍሊ ወከመ ኢይትሐሠያ አዋልደ ቈላፋን ወአድባረ ገላቡሄ። ኢይረድ ጠል ወዝናም ላዕሌክሙ ወአሕቃላተ አጥራቆን እስመ በህየ ኀስረ አናቅጺሆሙ ለኃያላን። ንዋየ ሐቅሉ ለሳኦል ኢተቀብአት በቅብእ ዘእንበለ በደመ ቅቱላን ቀስተ ዮናታን ኢገብአት ድኅሬሃ ዕራቃ ወኲናቱ ለሳኦል ኢገብአት ዕራቃ። ሳኦል ወዮናታን ፍቁራን ወሠናያን እለ ፍሉጥ ስኖሙ በሕይወቶሙ ወበሞቱኒ ኢተሌለዩ ወበሩጸቶሙ ይቀልሉ እምንስር ወይጸንዑ እምአንበሳ። አዋልደ እስራኤል ብክያ ላዕለ ሳኦል ዘአልበሰክን ለየ ምስለ ሰርጐክን ወአግበረ ለክን ሰርጐ ወርቅ ላዕለ ዐራዝክን። እፎ ወድቁ ጽኑዓን በማእከለ ቀትል ሳኦል ወዮናታን፣ ወዮናታን የሚሉ አሉ፣ ግን ወዮናታን በመልዕልተ ቅቱላን። ሐመምኩ ላዕሌከ እኁየ ዮናታን ሠናይ አንተ በኀቤየ ጥቀ ወፈድፋደ ፍቅርከ በኀቤየ እምፍቅረ አንስት። እፎ ወድቁ ጽኑዓን እደወ ኃይል በቀትል ወእፎ ተሀጕለ ንዋየ ሐቅል።